ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུ་ཅེས་དང་མཉམ་དུ་དེ་ནེ་དེ་རིང་གི་སློབ་ཚན་པོ་འགྲེལ་བཤད་ཞུ་བ་ཡོད། དེ་ནེ་སློབ་ཚན་པོ་དེ་ནེ་སྤྱོད་འཇུག་གི་ཤོ་ལོ་ཀ་25་པ་ཁོ་རང་གཟིགས་པ་ཡིན་ན། དེ་ནེ་གཞན་དག་རང་གི་དོན་དུ་ཡང་། མི་འབྱུང་སེམས་ཅན་དོན་སེམས་གང་། སེམས་ཀྱི་རིན་ཆེན་ཁྱད་པར་འདི། སྔ་ན་མེད་པ་མེད་ཅིག་འཁྲུངས། ཟེར་དེ་ནེ་མ་བདེ་མོ་གསུང་ང་མཛད་འདུག་ག་ལེ། ཡིན་ན་ཅི་གསུངས་འདུག་ཞུ་བ་ཉམ་པོ་དེ་ནེ་དོན་དག་ཆེན་མོ་གསུམ་ཞིག་དེ་ནེ་ང་དང་ཞུ་ན་འགྲིག་སྟེ་ནོག། དང་པོ་ལ་ཅི་ནོག་ཞུ་བ་ཉམ་པོ། དེ་ནེ་དང་པོ་ང་ལ་དེ་ནེ་ང་དང་སྨོན་སེམས་མི་ཕན་ཡོན་མང་པོ་ཞུས་དང་ནེ་ཧ་ལ། དེ་ཕན་ཡོན་ཚང་མའི་མཇུག་སྡོམ་པོ་དེ་ནེ་ང་དང་རྒྱབ་པ་མཛད་དེ་ནོག། དེ་སྟིང་པོ་ནེ་གཉིས་པ་ལ་དེ་ནེ་རང་ལ་བྱང་ཆུབ་སེམས་སྐྱེས་ན་དང་དེ་ནེ་ག་དང་ག་ཐད་ཅེས་ཤིག་དང་ག་འོས་པིག་དང་ཡིན་ནོག་སྟེ། གཞན་ལ་སྐྱེས་ན་དེ་ནེ་ཧ་ལས་ཤེས་ཟེར་དེ་ནེ་ང་དང་ངོ་ཚ་ཤེས་ཤིག་དང་ངོ་མཚར་བ་ཟེར་ཉམ་པོ་ཧ་ལས་ཤེས། དགའ་དགོས་ཤེས་ཤིག་དེ་ཟུག་ཅིག་ཡིན་ནོག། ཐད་དགོས་ཤེས་ཤིག་ཡིན་ནོག་ཞུས་ཏེ་ནོག་ཧ་ལ། དེ་ནེ་ལྟོ་ཕྱག་དཔེ་ཁོ་རང་གཟིགས་པ་ཡིན་ན། གཞན་དག་རང་གི་དོན་དུ་ཡང་། མི་འབྱུང་གསུངས་འདུག་ཧ་ལ། དོན་དག་ཅི་ཞུས་ཏེ་ནོག་ཞུ་བ་ཉམ་པོ། གཞན་དག་ཟེར་ཉམ་པོ་མི་གཞན་མ་ཀུན་ལ་ཞུས་ཏེ་ནོག་ཧ་ལ། ཡང་མེད་ན་མི་མང་པོ་ཞིག་ལ། མི་དེ་ནེ་ང་དང་གཞན་དག་མང་པོ་ཞིག་ལ། རང་གི་དོན་དག་ལ་ཡང་བྱང་ཆུབ་ཀྱི་སེམས་སྐྱེ་ཅེས་སི་བསམ་པ་ཡོང་མ་ནོག། རང་གི་དོན་དག་ལ་སེམས་ཅན་ཀུན་ལ་སྡུག་བསྔལ་སེལ་ཅེས་སི་བསམ་པ་ཡོང་མ་ནོག། རང་གི་དོན་དག་ལ་ཡང་དེ་ནེ་ང་དང་སངས་རྒྱས་སི་གོ་འཕང་ཐོབ་ཅེས། དེ་ནེ་རང་གི་དོན་དག་ལ་ཡང་སྐྱེ་བ་ཚེ་རབས་མང་པོ་ལ་སྡུག་བསྔལ་མྱོང་མི་དགོས་ཤེས་བསམ་པ་ཁོ་རང་འཁོར་མ་ནོག་ཞུས་ཏེ་ནོག་ཧ་ལ། ག་ཟུག་ནོག་ཞུ་བ་ཉམ་པོ་དེ་ནེ་གཞན་གྱི་དོན་དག་ལ་ད་ག་ནེ་འཁོར་ཏེ་རང་གི་དོན་དག་ལ་འཁོར་མ་ནོག་ཞུས་ཏེ་ནོག། དེ་ནེ་རང་གི་དོན་དག་ཞུ་བ་ཉམ་པོ་རང་གཅིག་པོ་མ་ཡིན་པ། དེ་ནེ་ཚེ་འདི་ལ་ང་དང་བཀའ་དྲིན་ཅོ་མཁན་ནི། དེ་ནེ་ད་ང་དང་ངི་ཕ་མ་ཀུན་ལ་ཡང་དེ་ནེ་ང་དང་ཀུན་ན་དེ་ནེ་བྱང་ཆུབ་ཀྱི་སེམས་སྐྱེས་ཏེ་དེ་ནེ་ཁོང་ང་སངས་རྒྱས་སི་གོ་འཕང་ཐོབ་ཅེས་སི་བསམ་པ་ང་དེ་ལ་སླེབ་པ་མ་ནོག། དེ་ནེ་ང་དེ་ཕ་མ་ཀུན་ལ་དེ་ནེ་ང་དང་ངི་ཁོང་དེ་ནེ་སྡུག་བསྔལ་ལས་སེལ་ཅེས་སི་བསམ་པ་ཁྱེར་ནེ་སྡུག་བསྔལ་ལས་གཏན་དུ་ཐར་ཅེས་སི་བསམ་པ་ཁྱེར་ཏེ་ང་དང་ཁོ་རང་འཁོར་མ་ནོག་ཞུས་ཏེ་ནོག་ཧ་ལ། ཡིན་ན་ཡིན་ནོག་པ། དེ་ནེ་ང་དང་ཀུན་ནི་དེ་ནེ་མི་མང་པོ་ཞིག་གིས་དེ་ནེ་ཕ་མ་ཀུན་ལ་དེ་ནེ་སྡུག་པོ་ཚད་མེད་བཏང་འདུག་ཧ་ལ། རྒས་འཁོགས་མ་ཁྱུད་མ་ལྡན་རྒྱལ་ལ་དེ་ནེ་ད་སངས་རྒྱས་སི་གོ་འཕང་སྟེར་ཅེས་སི་བསམ་པ་དང་ག་ནེ་འཁོར་རེ། དེ་ནེ་ཁོང་ང་དེ་ནེ་ང་དང་ངི་ཚེ་འདི་ན་དེ་ནེ་བདེ་སྐྱིད་ཅིག་བཏང་མ་ཐུབ་པ་དེ་ནེ་སྡུག་བསྔལ་བཏང་འདུག་ཧ་ལ། དེ་ནེ་ང་དང་མཐོང་དང་མཐོང་བཞིན་པ་ནོག་པ། དེ་ནེ་མི་མང་པོ་ཞིག་དེ་ཚོ་ཡོད་དེ་ཡོད་དེ་ནོག་ཧ་ལ། འོ་དོ་སོང་པ་ཟེར་ནི་རང་ལ་བཀའ་དྲིན་ཅོ་མཁན་ནི་ཕ་མ་ཀུན་ནི་ཕིའ་སངས་རྒྱས་སི་གོ་འཕང་ཐོབ་ཅེས་དང་རང་ཉིད་ལ་བཀའ་དྲིན་ཅོ་མཁན་ནི་ཕ་མ་ཀུན་ནི་དོན་དག་ལ་དེ་ནེ་སྡུག་བསྔལ་སེལ་ཅེས་སི་བསམ་པ་སླེབ་པ་མ་ནོག་ཞུས་ཏེ་ནོག་ཧ་ལ། ཚེ་འདིའི་དེ་ནེ་ཕ་མ་ཙོགས་ཤིག་ལ། ད་དེ་ན་ཙོགས་ལ་དེ་ནེ་རང་གི་ཚེ་འདི་དང་ཚེ་ཕྱི་མ་སྐྱེ་བ་ནས་ཚེ་རབས་ཐམས་ཅད་ལ་དེ་ནེ་སྡུག་བསྔལ་སེལ་མཁན་ནི་ཐབས་ལམ་སྟོན་མཁན་ནི་རང་གི་དགེ་བའི་བཤེས་གཉེན་གྱི་དོན་དག་ལ་ཡང་རང་ལ་དེ་ནེ་ཆོས་བསླབ་མཁན་ནི་དགེ་རྒན་ནི་དོན་དག་ལ་ཡང་དེ་ནེ་ཁོང་ང་སྡུག་བསྔལ་སེལ་ཅེས་དང་དེ་ནེ་ད་ང་དང་སངས་རྒྱས་སི་གོ་འཕང་ཐོབ་ཅེས་སི་བསམ་པ་ག་ནེ་ཡོང་ངེ་ཟེར་ནོག་ཧ་ལ། ཡོང་མ་ནོག་ཞུས་ཏེ་ནོག། ཅི་ཞུས་པ་ཡིན་ན། གཞན་དག་རང་གི་དོན་དུ་ཡང་དེ་རང་གི་དོན་དག་ལ་མ་བསམ་མ་ཉམ་པོ། རང་དང་རང་གི་དེ་ནེ་ང་དང་བཀའ་དྲིན་ཆེན་མོ་ཀུན་ནི་དོན་དག་ལ་སངས་རྒྱས་སི་གོ་འཕང་ཐོབ་ཅེས་སི་བསམ་པ་མ་བྱུང་པ་ཡིན་ན་མི་འབྱུང་ན། དེ་ནེ་གཞན་དག་ཅིག་གི་དོན་དག་ལ་བསམ་པ་བོ་དེ་ནེ་ག་ནེ་འབྱུང་ང་ནོག། འབྱུང་ང་མ་ནོག་ཞུས་ཏེ་ནོག། དོ་སོང་པ་ཟེར་ནི་དེ་ནེ་ང་དང་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནེ་སེམས་ཅན་ཐམས་ཅད་ཀྱི་དོན་ནི་སེམས་ཅན་དོན་ཟེར་འདུག་ག་ལ། སེམས་གང་ཟེར་སེམས་ཅན་མི་འབྱུང་སེམས་ཅན་དོན་སེམས་གང་ཟེར་འདུག་ག་ལ། སེམས་ཅན་དོན་སེམས་གང་ཟེར་ཉམ་པོ་སེམས་ཅན་ཐམས་ཅད་ཀྱི་དོན་ལ་དེ་ནེ་ང་དང་སྡུག་བསྔལ་ལས་ཐར་ཅེས་སེམས་ཅན་ཐམས་ཅད་སངས་རྒྱས་སི་གོ་འཕང་ཐོབ་ཅེས་ཀྱི་བསམ་པ་བོ་ཁྱེར་རེ། དེ་ནེ་སེམས་ཅི་ནོག་ཞུ་ཉམ་པོ་ཡིད་བཞིན་གྱི་ནོར་བུ་ཙོགས་ཤིག་ནོག་ཞུ་ཅེས་པོ་ལ་སེམས་ཀྱི་རིན་ཆེན་ཁྱད་པར་འདི་ཞུས་ཏེ་ནོག་ལ། སེམས་ཅན་ཐམས་ཅད་སྡུག་བསྔལ་ལས་སེལ་ཅེས། སེམས་ཅན་ཐམས་ཅད་དེ་ནེ་ཐར་པའི་ས་བཀོད་ཅེས། སེམས་ཅན་ཐམས་ཅད་ལ་སངས་རྒྱས་སི་གོ་འཕང་སྟེར་ཅེས། ཡང་ན་སེམས་ཅན་ཐམས་ཅད་ལ་མ་ནེ་སྡུག་བསྔལ་མྱོང་མི་དགོས་ཤེས་སི་བསམ་པ་ཁྱེར་རེ། དེ་ནེ་ཅི་ནོག་ཞུ་ཉམ་པོ་སེམས་ཀྱི་རིན་ཆེན་ཁྱད་པར་འདི་ཞུ་ཉམ་པོ་དེ་ནེ་སེམས་ཚང་མའི་སང་དྲག་ཤོས་ཡིད་བཞིན་གྱི་ནོར་བུ་དགོས་འདོད་ཚང་མ་སྟེར་མཁན་ཙོགས་སི་དེ་ནེ་སེམས་ཅིག་ཡིན་ནོག་ཟེར། མ་ཁྱད་པར་དུ་འཕགས་པ་ཞིག་ཡིན་ནོག་ཟེར་ནོག། སེམས་ཀྱི་རིན་ཆེན་ཁྱད་པར་འདི། སྔ་ནས་མེད་པ་མེད་ཅིག་འཁྲུངས་ཞུ་ཉམ་པོ་སྔ་ནས་མེད་པ་ཟེར་ན། སྔ་ནས་མེད་པ་མེད་ཅིག་ཟེར་ཉམ་པོ་སྔར་མ་ནེ་ང་དང་དེ་ཙོགས་ཤིག་སྐྱེ་མ་མྱོང་ཀྱག། ཀ་བོ་སྐྱེ་མ་མྱོང་ཀྱག་ཟེར་ན་སེམས་ཅན་ཐམས་ཅད་ལ་སྡུག་བསྔལ་སེལ་ཅེས་དང་སེམས་ཅན་ཐམས་ཅད་དེ་ནེ་ང་དང་སངས་རྒྱས་སི་གོ་འཕང་ཐོབ་ཅེས་སི་བསམ་པ་ཁྱེར་རེ། དེ་ནེ་ང་དང་བསམ་པ་ཁྱེར་རེ་ང་དང་འཁོར་མ་མྱོང་ཀྱག་ཟེར་ནོག། སྔ་ནས་མེད་པ་མེད་ཅིག་ཟེར་ཉམ་པོ་ནམ་ཡང་དེ་ནེ་ང་དེ་ངོས་ལ་འབྱུང་མ་མྱོང་ཀྱག་ཟེར་ནོག། སྔ་ནས་མེད་པ་མེད་ཅིག་འཁྲུངས་ཟེར་ཉམ་པོ་ད་དེ་ཙོགས་སེ་བསམ་པ་ཁྱེར་རེ་ང་དང་གུན་ལ་མ་སྐྱེས་པ་སྐྱེ་བཅུག་དགོས་ས་ནོག། དེ་ནེ་མ་འཁྲུངས་པ་འཁྲུངས་བཅུག་དགོས་ས་ནོག། དེ་ནེ་འཁྲུངས་སེ་གོང་འཕེལ་དུ་བཏང་དགོས་ས་ནོག་ཟེར་ཡ་ལ། དེ་ཟུག་ཅིག་ཡིན་པ་ཡིན་ན་དེ་ནི་རང་ང་དགའ་དགོས་པ་ཡིན་ནོག། དེ་ནི་གཞན་ལ་དེ་ཙོགས་ཤིག་དེ་ནི་བསམ་པ་སྐྱེས་པ་ཡིན་ན་དེ་ནི་ངོ་མཚར་དང་ཧང་སང་ཅེས་ཤིག་ཡིན་ནོག་ཟེར་བ་ཟེར་ནི། མདོ་དོན་བཅོས་པ་ཡིན་ན་བྱང་ཆུབ་ཀྱི་སེམས་ང་ལ་ཞུགས་མཁན་ནི་སྨོན་སེམས་པོ་ཁྱེར་རེ། སྨོན་སེམས་མའི་ཕན་ཡོན་པོ་ཁྱེར་རེ་ཡི་ག་དེ་ནི། ད་གཅིག་དང་ནི་ང་དང་སྐྱེ་བ་ལ་དཀོན་པོ། དེ་ནི་ག་སི་སྐྱེས་པ་ཡིན་ན་ནི་དེ་ནི་ཡིད་བཞིན་གྱི་ནོར་བུ་ཙོགས་དེ་ནི་སེམས་ཀྱི་རིན་ཆེན་ཁྱད་པར་དུ་འཕགས་པ་ཞིག་ཡིན་ནོག། ཏོ་མ་སྐྱེས་པ་སྐྱེ་ཅེས་དང་སྐྱེ་ཅེས་པོ་གོང་ནས་གོང་དུ་འཕེལ་དགོས་ས་ནོག་ཟེར་རེ་མ་དེ་མིན་མོལ་ལ་ཟེར་ཏེ་ནོག།